སློབ་ཕྲུག་ཚོ་སྐུ་ཁམས་བཟང་། རྒན་ལགས་སྐུ་ཁམས་བཟང་། དེ་རིང་ང་ཚོ་ས་མགོ་ཅན་གྱི་ཡིག་འབྲུ་11་འདི་གའི་སྦྱང་གི་ཡིན་ད། ལགས་སེ་རྒན་ལགས། ས། ས། ཀ་བཏགས། ཀ་བཏགས། ཀ། ཀ། ས། ས། ག་བཏགས། ག་བཏགས། ག། ག། ས། ས། ང་བཏགས། ང་བཏགས། ང་། ང་། ས། ས། ཉ་བཏགས། ཉ་བཏགས། ཉ། ཉ། ས། ས། ཏ་བཏགས། ཏ་བཏགས། ཏ། ཏ། ས། ས། ད་བཏགས། ད་བཏགས། ད། ད། ས། ས། ན་བཏགས། ན་བཏགས། ན། ན། ས། ས། པ་བཏགས། པ་བཏགས། པ། པ། ས། ས། བ་བཏགས། བ་བཏགས། བ། བ། ས། ས། མ་བཏགས། མ་བཏགས། མ། མ། ས། ས། ཙ་བཏགས། ཙ་བཏགས། ཙ། ཙ། ཀ། ཀ། ག། ག། ང་། ང་། ཉ། ཉ། ཏ། ཏ། ད། ད། ན། ན། པ། པ། བ། བ། མ། མ། ཙ། ཙ། ས་མགོ་ཅན་གྱི་ཡིག་འབྲུ་དེ་གའི་ཡག་པོ་ཞེ་དྲག་ཀློག་གནང་སོང་། ཐུགས་རྗེ་གནང་རྒན་ལགས།